शुरुआत बड़ी खबर के साथ। लद्दाख बुद्धिस्ट एसोसिएशन ने शादी, ब्याह, मौत के हवाले से मौजूदा कस्टम्स में कुछ तब्दीली लाने का फैसला किया है। किसी की मौत के बाद ताजियत करने के लिए पहुंचने वाले लोग अपने साथ बिस्किट या जूस वगैरह लाते थे। एलबीए ने अब इसमें तब्दीली करने और मरने वाले के खानदान को बिस्किट और जूस के बदले 50 रुपए नकद या ज्यादा से ज्यादा 100 रुपया देने को कहा है। लोगों ने इस फैसले का खैर मकदम किया है। उनका कहना है कि किसी की मौत के बाद ताजियत के लिए जाते वक्त बिस्किट और जूस ले जाना सबके लिए तकलीफदेह रहता है। एलबीए ने शादी की तकरीब के अवसर पर भी बहुत ज्यादा कीमती गिफ्ट्स न देने को कहा है। इस सिलसिले में एलबीए के वाइस प्रेसिडेंट सेरिंग डोरजे ने न्यूज़ 18 लद्दाख के साथ बातचीत की। ནིའུ་ཛི་18 ཇམ་མུ་ཀ་ཤ་མིར་ལ་དྭགས་ཧི་མ་ཅལ་གཟིགས་མོ་པ་ལྷན་རྒྱས་ལ་ཇུ་ལེ། ཏེ་ནེ་དག་ས་ང་ནང་ཉམ་པོ་ཨེལ་བི་ཨེ་ཝའིས་པྲེ་སི་ཌེན་ཀ་ཚེ་རིང་རྡོ་རྗེ་ལགས་རུག་བཞུགས་སོ། ཏེ་ནེ་ག་ལེ་ངེ་ཏུབ་རང་ཏེ་ནེ་ང་ཏང་ཚོར་ཅེས་ལ་ཏེ་ནེ་ང་ཏང་ཁ་སྐར་ང་ཏང་སྡུག་གུན་ནི་ན་ཏེ་ནེ་བིས་ཀིཊ་མ་སལ་བ་ཏེ་ནེ་ང་ཏང་ཇུས་ནང་བིས་ཀིཊ་མ་མང་པོ་ཁུར་རེ་སྐྱོད་དགོས་སོད་པིན། ད་ཏེ་ཇའི་ཀ་ང་ཏང་པེ་ནེ་ཏང་ཅེས་ཤིག་ཐག་ཆད་ཚོལ་མོ་རུག། ཏེ་ནེ་ག་ལེ་ནང་ཉམ་པོ་ང་ཏང་ཨི་ཊི་ཝི་ཅན་ག་ལེ་ང་ཞ་ན་ཊའིམ་སལ་ཅེས་ལ་མ་ཐུགས་རྗེ་ཆེ། ཀ་ས་ཇུ། ཏེ་ནེ་ངེ་ཏུབ་ཅིག་རང་ཏེ་ནེ་དང་པོ་ད་ང་ཞེ་ཨེལ་བི་ཨེ་སི་ཌབ་ལིའུ་སི་ནང་མི་ཊིང་སོང་ཡ་ལེ་ཨི་སྐོར་ལ། སྡུག་པོ་ཟ་ནེ་ཏེ་ནེ་ཇུས་ནང་བིས་ཀུཊ་ཏེ་ཟུག་མང་པོ་ཁུར་ཅེས་སི་ང་ཏང་ཁྲིམས་ཤིག་སོང་སྟེ་ཡོད་པིན། ཏེ་བོ་མ་ནེ་ཁྲིག་མི་རུག་ཟེར་ཏེ་ཏེ་བོ་མན་པ་ཏེ་ནེ་འགོ་པ་གུན་ནང་ཡང་པོ་ང་ཞ་མ་རྒྱས་པ་མི་ཊིང་སོང་ལེ། ཨིན་ནའང་ངེ་སྐོར་རི་འགོ་པ་ཚང་མ་བཞུགས་སོད་པིན། ཏེ་བོ་མན་པ་ང་ཏང་ཝུ་མེན་ཨེ་ལའེན་སི་སང་ཏེ་ནེ་ཐག་བཅད་སལ་ཁན་ཨིན་ཏིག་དུག་ལེ། ཏེ་ནེ་ཚང་མ་ལོག་སྟེ་ཏེ་ཐག་བཅད་སལ་ཅེས་པེ་ཀ་དག་ས་ང་ཏང་མ་ཐད་པེ་སྤེ་ར་ཏེ་བོ་དུག་ལེ། ཏེ་ནེ་སྡུག་པོ་ང་ཏང་ཇུས་ནང་བིས་ཀུཊ་མ་ཁུར་ར་ཏེ་ནེ་ཀིར་མོ་50་སལ་ཅེས་ཟེར་ཏེ་ལེ། ཏེ་ནེ་ཀིར་མོ་50་ཏེ་ནེ་ཏེ་སང་བརྒྱ་སང་ཐེབས་པ་སུ་ཡང་མི་སལ་ཅེས། མ་ཁག་ཅན་གུན་ལ་སུ་ཀ་ཏེ་100་སལ་ཨིན་སམ་ན་མ་ནེ་མང་ཆེ་ཨམ་བོ་ཏེ་ནེ་50་སལ་ཟེར་ཁན་བོ་ཨི་ཀ་ནེ་ཐག་བཅད་སལ་ཁན་བེ་ཀ་ཐད་པེ་སྤེ་ར་ཏེ་བོ་དུག་ལེ། ཨི་བ་མི་མང་སེ་མ་ཧྲན་ཏེ་དགའ་བསུ་ཅོས། ཡང་ཀ་ཚང་མ་ཨི་བེ་ཀ་ལག་ལེན་ཆ་རུག་ལེ། ལེ་ན་ཏ་མ་ལྡེ་མོ་ཅོས་ཏེ་ལག་ལེན་ཆ་རུག། ཏེ་ནེ་ཏེ་བོ་མན་པ་ང་ཚོར་ཅེས་ལ་ཏེ་ནེ་ང་ཞེ་ཤམ་ནང་ཀ་ཚང་མ་སྟོད་ཚང་མ་ལ་ང་ཞེ་འགོ་པ་ཚང་མ་ནང་པའི་ཚོགས་འདུ་སི་ཡི་གེ་བྲིས་པིན་ལེ། ཏེ་ནེ་ཏེ་བེ་བཞག་སྟེ་ཏེ་ནེ་དག་ས་སྒམ་གུན་ལའང་ཡི་གེ་ལག་ལེན་ཅོ་རུག་ཟེར་ཏེ་ང་ཡ་ཚོར་ལེ། ཀ་ས། ད་སྐྱོད་པ་སང་ནང་ཀ་ས་ཀ་ཡུལ་ཞིག་ན་སྡུག་པོ་ཆ་ཏེ་ཀ་ང་ཏང་ལྟ་ཁན་ལ་ང་ཏང་འགོ་པ་ཇི་སི་མེམ་བར་ཞིག་སོང་འགོ་པའི་ཕྱོགས་ནེ་ད་ཀ་ཞིག་མོ་ལེན་ཏེ་ནེ་ཀ་མི་གུན་ནི་ལག་ལེན་ཅོ་དོ་མི་ནུག་ལ་ཅེས་ལ་ལེ། ཏེ་བོ་སྟ་ལ་ང་ཏང་ལེ་ན་ང་ཐོང་ཅེས་ལ་ལེ་ཏེ་ནེ་འགོ་པའང་གཟིགས་དུག་ལེ། ཉམ་པོ་མང་ཆེ་མོ་ལེ་མི་གུན་ཏེ་ཀ་བཞུགས་ཏེ་ཡོང་དུག། ང་ཇ་ག་ཁ་ཅིག་ག་ལེབ་ལེ། སྐྱོད་པ་ཡུལ་ཚང་མ་རང་རང་སོ་སོ་ལུགས་ཤིག་ཡོང་ཏིག་དུག། ཨིན་ནའང་མི་སྟ་ཁན་ཀ་ནེ་མེད་ཡོད་ཏིག་དུག་ལེ། ཀ་ས། ཀ་ལེ་ད་ང་ལ་ང་ཏང་མི་ཁག་ཅན་ཅིག་ཅེ་ཡ་ནང་ཚང་སེ་ན་ཇུས་ཅིག་ཅིག་ཕབ་ཏེ་ན་ཏེ་ནེ་བ་ཀི་ང་ཏང་བིས་ཀིཊ་སལ་ལེ་ཏེ་ན་ལ། ཀ་ས། དག་ས་ཏེ་ནེ་ཇའི་ཀ་ཀ་ལེ་མོལ་ཀི་མོ་100་ང་ཏང་ཁ་སེ་ནང་ན་ཀི་མོ་100་ཕབ་ན་བ་ཀི་ངུ་ལ་50། ད་ཏེ་ཡང་སྟིང་ནེ་སྟིང་ནེ་ང་ཏང་100་ཟིན་སོང་ཚེ་ཏེ་ནེ་50་ཡང་100་གྱུར་ཅེ་100་200་གྱུར་ཅེ་ཟུག་ཚིར་ཀ་ཞིག་ཡོང་ཚེ་ཧྲི་ཅེས་མ་ནོག་ལེ། ཨིན་ན་ཟུག་ག་ང་ཞེ་ཅང་ནང་ང་100་མེད་ཁ་མེད་ཕོབ་ཟེར་ཏེ་མེད་ཡ་ལེ། ཀ་ས། ད་མ་ནེ་ཁག་ཅན་ཅིག་གོ་ན་སུ་ཀ་ཏེ་རྒྱས་པ་ཅོས་ཏེ་ཏང་ཟེར་ན་100་སང་མང་ང་མ་ཏང་ཞུས་ཏེ་ནོག་ཡ་ལེ། ཨམ་བོ་ང་ཏང་ཐོང་ཅེས་ལ་ལེ་50་མ་ནེ་ས་ལ་མི་རུག་ཡ་ལེ། ཇ་ག་ཅིག་ཉིས་ཤིག་ང་སྡུག་པོ་ཡོད་ས་ཏེ་བང་ཐོང་ལེ་ཨ་ཀ་གོས་ཀ་མི་བཞུགས་ཏེ་ཡོང་དུག། ཀིར་མོ་50་མ་ནེ་མ་སལ་ཟེར་ཏེ་ལེ། ཏེ་བོ་མ་རྒྱལ་ལ་དུག་ལེ། ཀིར་མོ་50་མ་ནེ་མ་སལ་ན་ཏེ་བང་ཚང་མའི་སང་ལྡེ་མོ་ལྡེ་མོ་དུག་ས་མ་རག་ལེ། ཀ་ས། ཀ་ས། ཏེ་ནེ་ཀ་ལེ་དང་དེ་རིང་ང་ཏང་བག་སྟོན་ཡང་སི་ཛན་ནི་ནོག་ཧ་ལ་ལེ། ད་སྐྱོད་པ་སང་ན་ཏེ་ནེ་ཡང་ང་ཏང་ལོབ་ཅིག་ཅིག་ང་ཏང་ཏེ་ནེ་དང་དེ་རིང་ང་ཏང་ཡང་མང་པོ་མ་ན་མི་མང་པོ་རག་ཏག་ཚུར་ལ་པེ་ནེ་ནང་མི་འདྲ་མི་འདྲ་ཀ་ལེ་ཏང་ཅེས་ཤིག་ང་ཏང་ལོབ་ཤིག་ཡང་ལོབ་སེ་དུག། ད་སྟིང་ཞིན་ཡང་ཨི་ཚང་མའི་ཀ་ཊའིམ་ཅིག་ག་དགག་བྱ་མ་སལ་ན་ཏེ་ནེ་ང་ཏང་ལགས་པ་མི་མང་ཚང་མ་ཡང་དཀའ་ལས་ཤིག་སྐྱོད་ཅེས་མ་ནོག་མ་ཁྱུད་ཁན་གུན་ལ་ཁ་སྐར། ཨིན་ནོག་ལེ། ཨི་ཁྲིམས་ཤིག་སོ་མ་ཞིག་ང་ཏང་གྱུར་ཏེ་དུག་ལེ་ཨི་རུ། ཏེ་ནེ་ང་ཏང་སུའི་བག་སྟོན་ཡོད་ན་ཏེ་ནེ་བུ་མོ་ནང་རགས་ཏེ་མ་ནེ་ཅ་ལག་མང་པོ་ཏང་ཅེས་ལེ། སུ་ཀ་ཏེ་ཀར་ཏང་དུག་ཟེར་ཁན་ནང་ཚོར་ང་ཏང་ལེ། ཏེ་ནེ་ཕྲིཇ་ནང་ཏེ་ནེ་ཝ་ཤིང་མི་ཤིན་ནང་མི་འདྲ་མི་འདྲ་ད་ཕར་ནི་ཅར་ནང་ཏེ་ཟུག་ཏང་དུག་ཟེར་ཏེ་ཏེ་ཁྲིམས་པོ་ཅང་ལྡེ་མོ་ཞིག་མ་ནོག་ས་མ་རག་ལེ། ཅི་ཟེར་ན་ཨི་ཌོ་རི་ཟེར་ཁན་བོ་རྒྱ་གར་ན་མ་ཁྲིམས་ངན་པ་ཞིག་ནོག། ཏེ་ནེ་ཏེ་བོའི་ཀ་ཀ་ནུན་ནི་ཕྱོགས་ན་ངེ་ཐུགས་རྒྱུས་ནོག་དགག་བྱ་ཡོད་དེ་ནོག་རྒྱ་གར་གང་པེ་ན། ཨི་བོ་ང་ཏང་ཁྲིམས་ནང་ང་ཏང་ཡུལ་ལི་ཁྲིམས་ནང་ཡ་གཞུང་གི་ཁྲིམས་སི་ནང་ན་ང་ཏང་འགལ་ཏེ་ནོག་ས་མ་རག་ཌོ་རི་སུ་ཀ་ཏེ་ཏང་ན་ལེ། ཡང་ང་ཏང་རག་ཏག་ཟེར་དུག་ལེ། ཏེ་བོ་མ་འགྲིག་ག་ཡིན་ནོག། ཏེ་ནེ་ཏེ་ཐོག་ཨང་ད་ང་ཞའི་བསམ་པ་ཨིན་ལེ། ཏེ་ནེ་འགོ་པ་ཚང་མ་ཏེ་ནེ་ཡང་ཡུལ་ལེ་ང་ཏང་ཆེ་ཆུང་ཚང་མ་ནེ་པོ་གྲབས་ཅོས་ཏེ་ཏེ་བོའི་ཀ་དགག་བྱ་བཏང་ཅེས་སི་ང་ཞའི་བསམ་པ་ཞིག་ཨིན་ལེ། ཏེ་བོའི་ཀ་ད་རུང་དག་ས་ཚུགས་པ་ང་ཞ་ཐག་ཆད་ཅིག་མ་ཆ་ཡོད་ཀ་ཟེར། ཡང་ཏེ་ནེ་ན་ཡང་པོ་ཀ་ལེ་ང་ཏང་ད་ཡ་ཏོ་མཛའ་མོ་ཡ་མག་པ་ཀི་ན་ང་ཏང་མཛའ་བོ་ཟེར་ཏེ་མ་མིན་འདྲ་ཡང་ཁོང་ཏེ་ནེ་ཡང་པེ་ནེ་ང་ཏང་ཁྱེར་ཅེས་སི་ཟེར་ཀ་ཡ་ཏོ་མཛའ་མོའི་པེ་ནེ་ཟེར་ཏེ་ཡང་མ་ལ་སུད་སི་ན་མ་མང་པོ་ཁྱེར་ཁན་ཡང་ཧྲུག་ཤི་ཅོ། ཨིན་ནོག། ང་ཏང་ཡ་ཏོ་མཛའ་མོ་ཟེར་ཁན་ཅིག་ང་ཏང་མ་ནེ་ང་ལ་ཁྲིམས་ཤིག་ཡོད་ཀྱག་ལེ། ཏེ་ཟ་ནེ་བདེན་པ་ཏེ་ནེ་ཁོ་རང་ངི་བདེན་པའི་ཡ་ཏོ་མཛའ་མོ་རིག་ཡ་མང་ཆེ་ཏེ་ན་མོ་ལེ་མི་ཡོང་ནོག་ལེ། མོ་ལེ་བུ་མོ་གུན་ཡོང་ནོག་ལེ། ད་དག་ས་མ་ནེ་ཀ་ཚང་མ་ནེ་ཡོངས་ཏེ་20 30 40 མཛའ་མོ་ཨིན་ཟེར་ནེ་ཡོངས་ཏེ་ཏེ་ནེ་པེ་ནེ་མང་པོ་ཤུགས་ཆེ་སེ་ཁྲིམས་ཤིག་སོང་སྟེ་འདུག། ཏེ་བོ་བདེན་པ་མ་ནེ་མི་འོས་པ་འདུག་ལེ། ཏེ་གུན་ནི་ཐོག་ཨང་ཏེ་ནེ་ང་ཞ་འི་རག་རྟགས་ན་ཡང་པོ་ང་ཞ་ཏེ་དགག་བྱ་བཏང་ཅེས་ཆ་ན་ཏེ་ཚང་མའི་ཀ་ང་ཞའི་བསམ་པ་ཨིན་ལེ། ཏེ་ནེ་ང་ཏང་དགག་བྱ་ཞིག་བཏང་དགོས། མང་སྟེ་ཡང་མང་པོ་ཏེ་པེ་ནེ་ཁྱེར་ཅེས་པོའང་མ་ནེ་ཁྲིག་ཅིག་མི་རུག་བསམ་རང་ཚུགས་ཀ་ས། ཏེ་ནེ་ཡང་དྲི་བ་ཅིག་ཅིག་ཀ་ལེ་ང་ཏང་མདང་ང་ཏང་གནས་ཚུལ་རེ་ན་ང་ཏང་ཉན་ཅེས་ཐོབ་པ་རག་གི་ཡུལ་རེ་ན་ང་ཏང་རང་རང་ལ་ལེ་བ་ལི་ཀ་ཐག་བཅད་ཅོས་སེ་ཏེ་ནེ་སྐྱེམས་མི་བཀོལ་ཅེས་ཡ་ཏེ་ཟུག་ཏུ་ང་ཏང་ཐག་བཅད་འགྲིག་ས་ལ་ཧ་ལ་ཁོང་རང་ཡུལ་པའི་ལེ་བ་ལི་ཀ་ཏེ་ཀ་ས་ཀ་ལེ་ཀ་སི་མ་ལེ་ཡིན་གི། ཏེ་བང་ད་ཡུལ་མང་པོའི་རང་རང་ཨ་ཟ་རིགས་སོ་སོ་རིགས་ཟ་ཏེ་ཡོད་ཏིག་འདུག་ལེ། ཨིན་ནའང་ལེ་ན་ང་ཏེ་བོ་ན་ཅིག་ཨིན་ཞིག་རྒྱ་ལ་ཏེ་བོ་སོང་ལེ། ཏེ་ནེ་བི་ཡར་མང་པོ་བཀོལ་ཅེས་སི་ང་ཏང་ཨི་རུ་ཁྲིམས་ཤིག་འདུག་པིན་ལེ་པག་སྟོན་ལ་ལེ། ཏེ་ནེ་བི་ཡར་བོ་ང་ཞ་ཚོར་ཅེས་ལ་ལེ་མ་ནེ་པག་སྟོན་ཟ་ནེ་མི་མ་ནེ་མང་པོ་ཡོང་ནོག། ང་ཏང་ཤེས་སམ་ནོག་ཀ་བོ་མགྲོན་པོ་ཨིན་ཀ་བོ་མན་ལེ། དོན་དག་མེད་ཁན་ནི་མི་རིགས་ཕྲུ་གུ་རིགས་ཡོངས་ཏེའང་བི་ཡར་མང་པོ་འཐུངས་ཏེ་ཁུར་ཏེ་ཆ་རུག་ཟེར་ཁན་ན་ང་ཏང་ཚོར་ལེ། ཏེ་བོ་ཨིན་པ་སང་ན་ང་ཏང་བི་ཡར་བཏང་ཅེས་མ་ནེ་ལེ་ན་བན་ཅོས་ཏེ་དེ་ལེ། ཏེ་བོའི་ཀ་ཚང་མས་ལག་ལེན་མཛད་འདུག། དག་ས་པག་སྟོན་སུའི་མཛད་ཅོ་ཁན་ཚང་མས་མ་ནེ་བི་ཡར་བཏང་ལ་མ་ནེ་མ་ཐོང་། ཏེ་བང་མ་ང་ཏང་ཐག་བཅད་རྒྱ་ལ་ཞིག་སོང་མི་གུན་ནེ་ཏེ་ཀ་ལག་ལེན་ནང་ཅོ་རུག། ཏེ་ནེ་ང་ཐོང་ཅེས་ལ་ཏེ་ནེ་སྐྱེམས་པོ་ཀ་ཏོ་ཟ་ཞིག་ཞིམ་པོ་ཡོད་ན་ཏེ་ནེ་མི་སུ་ཀ་ཏེ་བི་ཡར་འཐུང་བསམ་ཁན་གུན་ནེ་སྐྱེམས་མང་འདོན་ཏེ་ཨིན་ཏིག་འདུག་ག་ལེ། ཏེ་བོ་ང་ཏང་སྐྱེམས་གུན་ཟ་རིགས་རྒྱལ་མོ་རིགས་ཕུལ་ན་ཏེ་ནེ་ཏེ་བོ་ང་ཏང་རང་འགྲོ་སོང་ཡང་མང་པོ་ཆ་ཅེས་མ་ནོག། ང་ཏང་ལག་སྟོན་ནེ་བིང་ཏེ་ནོག་ལེ། ཏེ་མང་བདེ་མོ་ཆགས་ལེ། ཏེ་ཙོགས་གུན་ནི་ཀ་ལག་ལེན་ཅོ་རུག། ཏེ་བོ་མ་ནང་པའི་ཚོགས་འདུ་སེ་ཏེ་གུན་ནི་ཀ་ང་ཞེ་མ་ནེ་དགའ་བསུ་ཞུ་ལེ། ཏེ་ནེ་ཡང་ཀ་ལེ་རང་ཕྱོགས་ན་ཏེ་ན་ང་ཏང་སྡུག་པའི་ཀ་ཁ་སྐར་ང་ཏང་བིས་ཀུ་ཊ་མི་ཁུར་ཅེས་ན་ཏེ་ནེ་ང་ཏང་པེ་ནེ་ཁ་ཆེ་ཡང་ཀ་ལེ་ཕྱོགས་ན་མི་མང་ལ་ཅི་ཏང་ཞུ་བ་ཡོད་དང་། ད་འི་ང་ཏང་པག་སྟོན་ཟ་ནེ་ཤ་བཏང་ཅེས་མི་བཏང་ཅེས་པའི་ཀ་ང་ཏང་སྤེ་ར་མང་པོ་ཞིག་འདུག་ཡ་ལེ། སྔན་མ་ང་ཏང་ནང་པའི་ཚོགས་འདུ་སེ་ཐག་བཅད་ཨིན་ན་ཡ་སུའི་ཨིན་ད་ང་ཏང་ཏེ་ཟུག་ཞིག་ཞུ་རུག་ལེ། སུའི་ད་མན་མ་བཏང་ན་ཤ་བཏང་ནང་འགྲིག། ཏེ་ནེ་ད་མན་བཏང་ན་ཤ་བཏང་མི་ཆོག་ཟེར་ཁན་ཞིག་ཀ་ལག་ལེན་ཅོ་རུག་པིན་ཡ་ལེ། ཏེ་བང་མ་ནེ་མི་འདྲ་ཞིག་འདུག། ཅི་ཞུ་ན་ད་མན་མ་བཏང་ན་ཤ་བཏང་སྟེ། ཏེ་ནེ་ད་མན་བཏང་ན་ཟེར་ན་ད་མན་བཏང་ཅེས་པོ་ང་ཏང་ཡུལ་ལི་ཁྲིམས་ཤིག་ནོག་པ་ལེ། ཏེ་ནེ་ཏེ་བོ་མ་ནེ་ཞིག་སྟེ་ཆ་མ་དགོས། ང་ཏང་ད་མན་བཏང་སྟེ་རྩེས་བཏང་ཅེས་པོ་ང་ཏང་ཀལ་ཅར་ཨིན་ནོག། ཏེ་བོ་ཞིག་མ་དགོས། ཏེ་བོའི་ཀ་ང་ཏང་ཐུགས་བསམ་སལ་དགོས་ཤེས་འདུག་ལེ། ཨིན་ནའང་ཏེ་ནེ་ཏེ་འགོ་པ་གུན་ནང་ཡང་པོ་མི་ཊིང་ཅོ་ཟ་ནེ་འི་སྤེ་ར་བོ་མ་རྒྱས་པ་ཅོས་ཏེ་བིང་ལེ། ཏེ་ནེ་སྒམ་ཡུལ་ལི་འགོ་པ་ཚང་མ་ཏེ་ནེ་ཤ་མ་ནེ་བཏང་མ་དགོས་ཟེར་ཁན་པའི་ཀ་ཚང་མ་གཅིག་སྒྲིལ་ཙོགས་ཤིག་འདུག་པིན་ཡ་ལེ། སྒམ་གུན་ནི་ན་མ་རྡོང་ཤ་མང་པོ་ཞིག་ལེ་ཙོགས་ལ་བཀོལ་ཏེ་གང་མི་རུག་ལེ། ཨིན་ནའང་ལེ་ནང་ང་ཟ་ཞིག་ཏེ་བོ་ཐག་མ་ཆད་ད་ཙོགས་ཤིག་ཟེར་ནའང་ད་ད་མན་ང་ཏང་བཏང་ན་ཤ་བཏང་བཅུག་གི་ན་མི་བཅུག་ཟེར་ཁན་བོ་ཏེ་བོ་ང་ཏང་ད་མགྱོགས་པ་ཐག་བཅད་བཏང་ཅེས་ཨིན་ཡ་ལེ། འགོ་པ་གུན་བཞུགས་ཏེ་འགོ་པ་གུན་ན་ངས་ཞུས་པིན། ཏེ་བོ་ངས་མགྱོགས་པ་ཐག་བཅད་དགོས་ཤེས་ཨིན་ནོག། ཏེ་ནེ་ངས་ཏེ་བོ་ཞུན་ལེ་མདང་ཉེ་ཏུབ་ཞིག་རང་ང་ཏང་པག་སྟོན་གཉིས་གསུམ་ཞིག་སོང་ལེ་ལེ་ནང་ང་། ཏེ་ནང་ང་ཤ་མ་ནེ་ས་ལ་མི་རུག་ཡ་ལེ། ཏེ་བོ་ང་ཞེ་བདེན་པ་དགའ་བསུ་ཞུ་ནང་པའི་ཚོགས་འདུའི་ཕྱོགས་ནེ། ཏེ་ནེ་ཝེ་ཇི་ཊེ་རི་ཡན་ཚོད་མ་ཁར་ཟི་ཚོད་མ་དཱལ་མ་ནེ་རྒྱ་ལ་ང་ཏང་སལ་འདུག་ལེ། ན་ས་གསུམ་མ་ང་ཐོང་པག་སྟོན་གསུམ་ལེ། ཤ་བཀོལ་ལ་མ་ཟད་ཏེ་གུན་ལ་ང་ཞེ་ཐུགས་རྗེ་ཆེ་ཞུ་བ་ལེ། ཏེ་ནེ་ཉན་ན་མ་ནེ་ཤ་མ་བཀོལ་ལ་ང་ཏང་ཚོད་མའི་ཏེ་ནེ་སྤགས་ན་གུན་མ་ཞིམ་པོ་རིག་ཅོ་ན་ཏེ་ནེ་ཏེ་བོ་རྒྱ་ལ་འདུག་ས་མ་རག་ལེ། ཏེ་བོའི་ཀ་ད་ང་ཏང་མི་མང་ལ་ཀ་ང་ཏང་བུ་ཅེས་ཨིན་ནོག་ལེ། ཏེ་ནེ་མི་མང་ཆེ་བས་ཏེ་ནེ་ཤ་མ་བཀོལ་མ་དགོས་ཟེར་ན་ཏེ་ནེ་ཏེ་བོའི་ཀ་ལག་ལེན་ཆ་དགོས་ཀ་ས། ད་དག་ས་ང་ཏང་ཡང་ང་ཏང་སྤྱི་ཚོགས་སིལ་ད་ནི་ཀ་འུ་ཟུག་ཁྲིམས་རིག་ཅོ་ན་ཁ་ཅིག་ཁ་མ་ཉན་ན་ད་ངའི་ལན་ཡོད་ཏེ་ནེ་ལོག་དགོས་ཤེས་ཏེ་ལ་ང་ཞ་ཁྲིམས་ཙམ་ཞིག་ང་ཏང་ཆད་པ་བཅད་ན་ཏེ་བོ་རྐང་ཟེར་ཁན་ནི་ཡང་སྤེ་ར་རིག་འགྲོ་འདུག་པ་ལ་ཀོག་ཞིག་མ་ན། འོ་ཏེ་ཆད་པ་བཅད་ཅེས་པོ་ཟ་ཞིག་ཏེ་བོ་འདུག་ཡ་ལེ། ཆད་པ་བཅད་ན་མི་འུ་ནེ་ཟུག་ཅིག་རག་པ་ཏེ་ནེ་ང་ཞེ་ཆད་པ་བོ་རྐངས་ཏེ་ན་ང་ཞེ་ཤ་བཏང་ང་ཟེར་ན་ལེ། ཏེ་བང་མ་དོ་ད་ཨིན་ཏེ་འདུག་ཡ་ལེ། ཏེ་ནེ་མར་དོའང་ལེ་ཏེ་ནེ་ནང་པའི་ཚོགས་འདུས་པོ་མ་ནེ་ཆད་པ་བཅད་ད་འདུག་མཁན་ཙོགས་ཤིག་ཆ་རུག་པ་ལེ། ང་ཞ་མ་ནེ་མི་ངན་ཙོགས་ཤིག་གྱུར་འདུག་ཡ་ལེ། ཏེ་བང་ཏེ་བོ་ཁྲིག་ཅིག་མི་རུག། ཨིན་ཏེ་ཟུག་ག་མི་ཚང་མ་བསམ་པ་ཡོངས་ཏེ་རང་ངི་རྒྱ་ཡི་ཀ་ད་ཚང་མ་བསམ་པ་ཡོངས་ཏེ་ཅོ་གོས་པ་ལེ། ཏེ་ཕི་ངའི་བསམ་མ་རག་ལེ་ད་མི་གུན་ལ་ཚང་མ་ལ་ཧ་གོ་སྟེ་འི་གུན་ནི་ཀ་ལྡེ་མོ་ཅོས་ཏེ་ལག་ལེན་ཅོ་ཅེས་སི་ང་ཞེ་ཞུ་བ་ཕུལ་ལ་ཏེ་ཡ་ལེ། མ་ནེ་ཆད་པ་བཅད་ཅེས་སི་མ་ནེ་ཏེ་ཀ་ལེབ་མ་ནེ་མ་གོ་བསམ་མ་རག་ལེ། ང་ཞ་མ་ནེ་འི་ཀ་ཆད་པ་བཅད་ད་འདུག་མཁན་ཙོགས་ཤིག་སོང་པ་ཏེ་མ་ནེ་ཁྲིག་ཅང་མི་རུག་ལེ།